Re. 21 ရ။ သူ ဟိုဖြစ်တဲ့ 24၊ 25 လေ ကျမ ဒီမှာ ရှိမှာ မဟုတ်ဘူး။ ဟုတ်လား။ အေး ဟော ကျမ ဒီကြားထဲမှာ ဘာပဲ 31 နှစ်ထိ မရှိဘူး။ Okay ကြားရနော်။ ကလုတ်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  ကြားရနော်။ ကလေးတော့ ကောင်းတယ်။ Okay 148၊ 146 ပေါ့နော်။ 146၊ 145 ပေါ့နော်။ ပုံမှန်ဆို 144 ပေါ့။ 144 beat per minute ပေါ့။ Okay နော်။ Nu e wa e, nang gaw sumdu hte hpa hte nta gaw htawt ra, ndu jan gaw ma shangai machyi bu si wa, rai na ya kyin taw nga law. Ya nang nta htawt na matu, ndai kaw na htawt na re. Ndai nta gaw shap nga ra nga tim ya, n shap sai nga majaw ya bai htawt ra taw nga. Hkan dai mai bang hkraw taw nga. Dai san jang. Ma shangai gawk rai nga law. နင်ကနေ ဆရာမ ခေါ်။ ခုရောက် ခုရောက် ခုရောက်။ အတေယောင် စိတ်ကလည်း နတ်တာ ဟိုနာ ဘိုက်ကလေးက နည်းနည်းလေးကောင်း စိတ်ပြောင်းတော့ လောင်းနေတာ နာနေတယ် စိတ်ပြောင်းတော့ ဟိုရမခံနိုင်ဘူး။ နာမှပူ မြန်မြန်မွေးလွယ်မှာလေ။ မနာရ မမွေးမှ မမွေး။ မော မြန်မြန်နာလေ မြန်မြန်မွေး မြန်မြန်မွေး။ Nu. Hkau nau ni. Nau ni ba sin daw nga. Dai gaw apa zet jan. Dai ra gaw ni lung. Daw na yup la ni lung. Ni lung ma kashu lu na hku rai sai, langai bai. Kala num ni htam marawn hkrap ai na. Moi. နေချင်ပါဘူး၊ နေချင်တာမှ မဟုတ်တာ။ လမ်းလျှောက်တာလေ။ 哎呀，ယောက်ျားလေး မွေးရ မွေးရပါလား။ ပြောရတယ်၊ မွေးရတယ်ဟုတ်။ လာလာလာ။ မောင်တီးကို မောင်တီးဆရာပြော တိုးတယ် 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 တိုးတယ်။ အမလေး ကဲ ကိုင်းထား။ အာယာ။ စားလိုက်စပါ။ မစစ်ထား။ အာယာ။ ကဲ ပြီးပါ အချိန်လေးပါလိုက်ပြီးလို့။ 15။ Oh, praise the Lord. Ba hkrat na law. ကလေးကြ။ ပေးလိုက်တော့ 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 ပေးလိုက်တော့။ ဘေးစောင်းထားနော်၊ ဘေးစောင်းထားနော်။ စင်လိုလေးထိုး စင်လိုထိုး။ တိုင်းလိုပိတ်ပြီး ထိုးပြီးသွားပြီလား။ တိုင်းလိုပိတ်။ ပြန်စားလိုက်တော့ စားလိုက်တော့ ထိုးပြီးသွားပြီနော်။ 15 မိနစ်၊ 16 မိနစ်နော်၊ 15 မိနစ်ပေါ့။ ထိုးရအနည်း နော်။ ဝင်လား။ ဝင်တယ်။ အေး ဖြည်းထိုး ဖြည်းထိုး ဖြည်းထိုး။ နောက်ပြီး စင်လိုလေး ပတ်ပြီး ဆက်ဆက်လာတော့။ နောက်ဆက်လိုက်တော့ ဆက်ဆက်လိုက်တော့။ ဟုတ်ပြီလား။ ဟုတ်ပြီ။ နောက်ထပ် ငါ 5 ယူနေ ဒီမှာ ဒီတစ်လုံးထောက်မှ ပေးလိုက်သူ့။ အမ 20 ယူလိုက်။ အဲ့ဒါ ဒီလုံးနဲ့ 20။ အဲ့မှာ ထုတ်ထားတယ်။ 20 ရှိတယ်။ ကလေးလေးပေး။ ရှင်းလာအိမ်မှာ အိမ်မှာ အိမ်မှာတော့ ကျွတ်ကျွတ်ရှိတာလေ။ အောက်ပဲ အဲ့ပုံမှန်ရ အဲ့ဒီလေးရှိ ကောင်းတော့ ကောင်းပါနော်။ မိကြောင်း မိကြောင်း မိကြောင်းတော့ အေး ဟုတ်ပြီ ဟုတ်ပြီ။ ပြောနေရနော်။ စလာမဆိုးအောင် ပြောအောင်။ အိုး ဒီကစားရည်နော်။ ရှစ်ပါ ဟုတ်တယ်။ အာ ရှစ်ပါလည်း အောင်သားရတယ် ဒီ ရှစ်ပါ ရှစ်ပါ အေး ဟုတ်တယ်ပါ။ ရှစ်ပါ 6 အောင်သား ဟုတ်လား။ ဟုတ်တယ် ဟုတ်တယ်။ ရှစ်ပါ 6 အောင်သား။ 4 အောင်သားပဲ လွဲရနော် ဟာ မှန်းတာ။ အေး ကဲတော့ ပြန်ထွက်ဘူး။ ရတာ ခံလို့ရလား ဆရာ။ ရတာပေါ့ ခံတော့ ဒီပါလေးပါ အကုန်ခံတော့နော်။ ရှင်တို့တော့ မဆေးနဲ့ ရှင်တို့တော့ မဆေးနဲ့။ ဘာလို့ဆို အသားဖြစ်တဲ့ အသားဖြစ်တဲ့ ကျိုးရဲဆိုတော့ သူတို့တော့ မဆေးစေချင်ဘူး။ ဒီလေးပဲ ကိုင်လို့ရတယ်။ အဲ့ဒါ တက်တက်ရှင်းနေတာနော်။ ဟုတ်ပြီနော်။ စပတီနဲ့ပဲ ဆေးတယ်။ စပတီနဲ့ ရတယ်နော်။ My lord. This is called life. A sha lu ai gaw, kabu lawm ai ni yawng, grai na maw. Kabu lawm ni yawng, aya gaw aya sha nga ga ai. Kanu mung sha nga, ma gaw yup nga ai. Ma nga gaw yup nga ai. Ai, ma nga gaw. Ma nga gaw. Kali she kali. Nang e ta shapraw wa. ဘာယူစဲ။ ကရှုံနားလည်မရက်ကော အေးပေါက်တယ်။ အမှန်ဆိုအိပ်နေပြီဗျာ။ လေလေ သွားနေတော့ ပစ္စည်းပါ။